يأمر እግዚአብሔር ህሊናሆሙ ለጠቢባን ከመ ከንቱ ውእቱ ተተሳኒና ስኒት ንዮ ዝተሓዝውን ይኾነ መንፈስ እዩ ኣብ ክሕደት ምግባረ ክሕደት ሞት እዩ ዘሎ መንፈስ ረቂቕ እዩ ካብ ረቂቕ እዩ መፅኡ ረቂቕ ድማ እግዚአብሔር እዩ በስመ አብ ወወልድ ወመንፈስ ቅዱስ አሐዱ አምላክ በአብ በወልድ በመንፈስ ቅዱስ በሐደ አምላክ ስም በሐደ አምላክ በአብ በወልድ በመንፈስ ቅዱስ ስም አሚነ ሃልወተ ፈጣሪ ናገሩለኹ ምህረለኹ ሃልወተ ፈጣሪ ሃልወተ ፍጡራን ሓደ እዩ የሓደይ እዙይ ክልቲኡ ልክዕ እዩ ሓደ እዩ ትልተለኻ ብቃሉ ዘይተፈጠረ የለይ ሰማይ ምድሪ ብቃሉ ተፈጢሩ ኣብ ሰማይ ኣብ ምድሪ ዝነብሩ ፍጡራን ብቃሉ እዮም ተፈጢሮም ቃሉ ኣብ ባዕሉ ኣካሉ ኣሎ ኣካሉ ኣብ ቃሉ ቃሉ ኣብ ኣካሉ ኣብ ፍጡራን ድማ ብቃሉ ዝተፈጠሩ ብቃሉ እዮም ተትሒዞም ዝነብሩ ንሰማይ ምድሪ ዓምዱ የውሉ ዓምዱ ቃሉ እዩ ወበቃለ እግዚአብሔር ጸንዐ ሰማያት ሰማይ ምድሪ ብቃሉ ተፈጢሩ ብቃሉ ጸኒዑ ይነብር ኣብ ሰማይ ኣብ ምድሪ ዝነብሩ ፍጡራን ብቃሉ እዮም ተፈጢሮም ብቃሉ ጸኒዖም ይነብሩ ፍላይ ሰብ ንእግዚአብሔር ዝገልጽ ንሃልወተ እግዚአብሔር ዘረጋግጽ ሰብ እዩ ሰብ ንእግዚአብሔር ዝገልጽ ዘረጋግጽ እዩ ኣብ እግዚአብሔር ዘሎ ኣብ ሰብ ኣሎ እግዚአብሔር ለባዊ ነባቢ ሕያው ዘለዓለማዊ ከም ዝኾነ ሰውን ለባዊ ነባቢ ሕያው ዘለዓለማዊ ብስጋ ተሞተ ብመንፈስ ኣይሞቲ ሰብ ኣብ ባዕሉ ሰብ መዋቲ ዝብልኒኦ መዋቲ ብስጋ ይመዋቲ ብመንፈስ ደግም ስጋ ግዙፍ እዩ ካብ ግዙፍ እዩ መፅኡ መንፈስ ረቂቕ እዩ ካብ ረቂቕ እዩ መፅኡ ረቂቕ ድማ እግዚአብሔር እዩ ስለዚህ ሰብ ከስተውዕል ኣለዎ ደንብ ዝሓስቦ ዝናገሮ ዝገብሮ ክፈልጦ ኣለዎ ሰናይ ተሓሲቡ ተተናጊሩ ተገይሩ ንሰናይ እግዚአብሔር ከም ዝወሃድ ከም ዝዛመድ ከም ዝዋደድ ፍሉጥ ሰናይ ሓዲጉ እኩይ ተሓሲቡ ተተናጊሩ ተገይሩ ድማ ዝገበርካዮ ይኹን ምስ እኩይ ሰይጣን ከም ዝዛመድ ከም ዝዋደድ ከም ዝወሃድ يو بيجبر يتوحدو بأكال زبال توحدو نمر مرو نفلطو نردو أيون جنزبو بحساب يتوحدو سناي حساب نيوين እግዚአብሔር እዩ أو وز سناي حساب زلو بملو حدا እዩ تحساب يحدا زقبر سون بعلون يولو حساو تتفلاليو حدا دخوني تلخا حسابنا زي قطمه حساب تقطيمو حساب تتقاطيمو تتواهيدو يو حدا كون زخيل مبر منم حساو تتفلاليو حدا سناي حساب حدا اوكي حساب تاليوم اوكي او سناي يركبي سنايون او اكوي ركبي زيوم كلتيوم سناي نا فطاري اكوي نا سيطان ابي كراخه سناي زبال او اكوي يلي اكوي ون سناي يلي سلوزي قالوا زبلنا يكون نغركم احد نغركم حدا يكون
መሂ እወ እወ ወመሂ አልዎ አልዎ ንእወ እወ ንአልዎ አልዎ ወይም ንአወንታ አወንታ ንአሉታ አሉታ ሓደ ሓቂ ይዝባል እዚ አወንታ እንኦ እዩ ና እግዚአብሔር እዩ አሉታ እንኦ እዩ ና ሰይጣን እዩ እዛ አወንታ ንታ አወንታ ና እግዚአብሔር አወንታ እዩ ና ሰይጣን አሉታ ፈጣሪ እየ ይብል ግን ፍጡር እዩ ክእል እየ ይዝብል ዝክእሎ የውሊ ካል እግዚአብሔር እምበር ፍጡራን በእግዚአብሔር አሚኖም ተአምር ክገብሩ ይክእሉ እዮም ግን በእግዚአብሔር ተአመንካ ግን ዝካል ነገር ስለዘየለ ሰይጣን ፈጣሪ እየ እግዚአብሔር እየ አምላክ እየ እበለ እምበር ዝፈጠሮ የለይ ዝመልከውን የለይ ዝገዝኦ ዝእዘዘውን የለይ ስለዚህ ንአወንታ አወንታ ንአሉታ አሉታ ምባል ሓቂ ወፈድፋ ደሰ እምኡሉ እምእኩይ ውእቱ ካብ አወንታ አሉታይ ዝወፀ ግን ካብ ፈፂሙስ ካብ እኩይ እዩ ፈድፋደ ፈፂሙ ካብ እኩይ እዩ አዮ እኩይ ግን እኩይ ላሃሎ ሰናየ ይብል ድሕረ ንእኩይ ሰናይ ኢልዎ ብና የባሃላ ንሰናይ እውን እኩይ እዩ ዘይኮን ሰናይ ዘለዓለም ሰናይ እዩ እኩይ ዘለዓለም እኩይ እዩ ኣብ ሰናይ እኩይ የለይ ሰናይ እግዚአብሔር ባዕሉ እዩ ኩሉ ዝገበረለ ሰናይ እዩ ተፈጥሮ ብምሉእ ንመርምሮ ንብልእንከ ከመ ኩሉ ሰናይ ፍጥረት እግዚአብሔር ወአልዎ ግዱፍ ኢሎም ሐዋርያት ኣብ አመክንዮ ነንውቦ ኣነዩና ድማቱ ምስጢሩ ንፍለጦ ንረድአዮን ገንዘቦ ገንዘብ ንግበሮ እኩይ እዩ እኩይ ኢሉ ይመጽ ሰይጣን እኩይ ዘበሎ ግብሩ እዩ ፍጡርየ ተዝብል ነይሩ ሓቂ እዩ ነይሩ ፈጣሪ እየ ካውና ፈጣሪ ስም ብምሉ ወሲድዎ እዩ ግን ዝገብሮ ግን ዝፈጠሮ አካል ግን የለይ ፍጡር ናሃለወ ፈጣሪ ሓሻዊ ሓዲ ተባሃለ እምበር ዝፈጠሮ አካል የለይ እግዚአብሔር ግን ደንቢ ንኡነቱ ሰናይ ሰናይ ነቱ እኩይ ምባል ሓደ አወንታ ሓደ ሓቂ ሓደ ጽድቂ ይባሃል እዚ ከምኡ ወሉ ከምቱ እግዚአብሔር አምላክ ዝበሎ ንአወንታ አወንታ ወልዎ ንአሉታ አሉታ ወልዎ ወፈድፋደስ እምኡሉ እምእኩይ ውእቱ ካብ አወንታ አሉታ ዝወፀ ግን ፈፂሙ ካብ እኩይ እዩ ንእኩይ ሰናይ እዩ ንሰናይ እኩይ እዩ ምባል ግን ካብ ሰይጣን ይተረኺቡ የጸደቀ እዩ ኸዚ ንእኩይ ሰናይ ይልዎ ንሰናይ እኩይ ይልዎ የጸደቀሉ እግዚአብሔር ዝወሎ ግን ጸዲቁ ዝሓደረ እዩ ሰናይ ዘለዓለም ሰናይ እዩ እኩይ ዘለዓለም እኩይ እዩ ለዚዮም ትና ኢየሱስ ክርስቶስ ቃል ምጽባቁ አካል ተይነኻኻ ስማትኻ ተልዕልኻ ንተሰናይ ግብሪ ሰናይ ተገርኻዮ ካው ሰናይ ገለ የብል ይብል ጥራሕት ይሆን ሰናይ ይገብር ነት እኩይ ወን ይተጎርዎ ይሉ ተገርኻዮ ግን እኩይ ገለ ድግም ግብሪ ዝበሃል ይለውጥ ዘምጽእ ሰናይ ተገርኻ ሰናይ ትኾን እኩይ ተገርኻ እኩይ ትኾን እግዚአብሔር ግን ሰናይ ጎሩ ሰናያን ኮይንኩም ክትነብሩ ምሳይ እኩይ ግን ከይትገብሩ አባይ እኩይ የለይ እኩይ ዝገበረ ፍጡር ግን እዩ ሙስኡ ምስቱ እኩያን ከይትኾኑ ይዘለና ዙይ ቃሉ ማቴዎስ ምዕራፍ 5 ቁጥር 37 ንመልከቶ ይኩን ነገርኩም አሃደ መሂ ወመሂ አልዎ አልዎ ወፈድፋደሰ እምኡሉ እምእኩይ ውእቱ ዚወሉ ይዘለና ስለዚህ አልዎ ተፈጣሪ አልዎ ተፍጡራን
حدا أيو تلتلخا بقالو يحدا تلتلخا بأكال أكال እግዚአብሔር ملأتو صفاتو رقاتو كورو ويو العلنو منغستو وسن متن يولي فطران جن وسن يوم متن يوم لجيم تأمينهم بتزامن هو متن ጸጋ እግዚአብሔር ይወሃዎም ሀብተ እግዚአብሔር ይወሃዎም ጥበብ እግዚአብሔር በተዛመንዎ በተዝገወርዎ መጠን ይግለጸሎም ይወርህሎም ለግም ይኩንከ በከመ ተአመንከ ከምዛ አመንካዮ ይዝኮን ሃይማኖትከ አህወተከ ህይወት ሃይማኖት ምግባር ሃይማኖት ይዝርከብ ኣብ ክህደት ምግባር ክህደት ሞት ይዘሎ ሰይጣን ስለዝኾነ ሁሉ ትግብረ ሰይጣን ሞት እዩ መጨረሻው ሰርሐት ለኻ ደስ ይልካ ኢኻ ትሰርሖና መሰለካ መስለ ዘሎ ሰብ ፍጥረቱ ሰናይ ስለዝኾነ እዩ እምበር ትግብረ ሰይጣን ብልገበሮ እኩይ እዩ ዝኾን ለምበር ሰናይ ይኹኒ ኩነት ሰይጣን ፈሊጥዎ እዩ እዚ ደንቢ ሰብ ፍጥረቱ ሰናይ እዩ ዝፈቱ ዝቅበል ነቱ እኩይ ሰናይ እዩ ዝብሎ ይመስለና ንሕናውን ተፈጥሮና ሰናይ ስለዝኾነስ ብትና ባዕልና ኢና ንኸድ ብቡነት ብና ባዕልና ራእይ ብና ባዕልና ምስሊ ብና ባዕልና ስእል ኣይንኸድ ብና እግዚአብሔር ቃል እግዚአብሔርስ ነጊሩና ኮይኑ ደንቢ ብትቃሉ አሚና ደንቢ ዘይኾነ ይናገሪ ተናገሮ ይቀሪ ኢልና ትቃሉ ተአሚናዮ ይኸውን ኢሉ ብዙ ናባዕልና ራእይ ይሰብ ብትዝረአዮ ራእይ ብቱ ዝመስሎ ምስሊ ብቱ ዝስእሎ ስእል እዩ ሰብ ባዕሉ ስእል እግዚአብሔር እዩ ብቱ ባዕሉ ዝስእሎ ተኸይዱ እዚ ልክዕ እዩ ኒኦ ተፈጥረና ግን ብና እግዚአብሔር ቃል ክንአምን እምበር ብና ባዕልና ንሪኦ ዘለና ያው ዘዓለም እንኳን ነብረጭቅ ኣብ ግዙፍ ሓደ ነገር መጽኡ ይበሃል ሙሉ ሰብ ናባዕሉ ራእይ ኒኦ يرأي يقمت زيد خون يمثل يبل مثل يقمت زيد خون يخون همزي لولا يسأل ديتا هم خون نايقدن يو فترة يزين ين تمسأ بالمسأجن هم تناوعلو رأي مثل سأل خوين إذا مسنبر هم تو بمولو سوز حسو هم تو بمولو سوز رأيو إذا مسلو هم تو سألو خوين يركبي أنا خمزي مسيل نير أنا خمزي مسيل نيرو نقول لنا يجيم زيزو سلا منقص سماي دما نيو نقر لنا أينا بزما صلو صبوق يقمت يو يل منقص سماي كقول صلو زعين إرئي وأذن يسمع واستلبسه زيت هاللي واستلبسه زيت هاللي همنا بمولوس يهوني حتى بعلو እግዚአብሔር ለሎ بعلك ግለጽ ተሎ بنؤز التخاخل رأي مثل سل فتصيمو استلبس زيتها لي سلازوي وزعلم زين هلنا نግዚአብሔር نؤمن بقال እግዚአብሔር አሚንና ጸኒዕና ንንበር بقال እግዚአብሔር አሚኑ ጸኒዑ ዝነብር የሸንፍ እምበር አይሽነፊ ይخبر እምበር አይሐስሪ بنا علنا تخيدنا جن نريو لنا إنا بعلنا يمسأناي زياهير لو زعلم زي زمسأنا بعلو زمسأ يلي بعلو زخد يلي زعلم زي زمسأك زياهيريو زحلفولك زياهيريو فطرك زياهيريو زحلفوك زياهيريو نك زياهير تأميننا أو زيون مسك زياهير فتزمس منقستك زياهيرون مسعو همزو بوننا بنا علينا سؤال بس مثلا نخد انت خوينا جن اوزي وين قالوا تامين خا يو زخبر زحلو قالوا تحلينا يس يحلو تخيرنا يخبر انبر بنا علينا فتره لبولد تخينا علم نري لنا اينا
يأمر እግዚአብሔር ህሊናሆሙ ለጠቢባን ከመ ከንቱ ውእቱ ሁዙ ናመሰለና መጀመሪያ መስለናሉ ንገብሮ አውፍቶ ውጽኢት ግን ከንቱ እዩ እንተና እግዚአብሔር ግን ከንቱ ዝባል አው ግዙፉ ይኹን አው ረቂቁ ከንቱ ዝባል ነገር የለይ ና እግዚአብሔር ንቡሙሉ ይደስ ዘብል ትና ሰይጣን ድማ ንቡሙሉ ይዝሕዝን ስለዚ ያልወተ ፈጣሪ ያልወተ ፍጡራን ሓደ እዩ ሓደ ይዝል አስፊሕና ደንበ ንሕና ንርአዮ ሓቂ እዩ ክልቲኡ ሓደ እዩ በቃሉ ዓለም በሙሉ በቃሉ ተፈጢሩ በቃሉ ተትሒዝ ዝነብር ይሓደ ይትልተለኻ ግን ዘውዚን ምድሪ ዘሎ በሙሉ ንሰብ ተዋሂቡ ስለዝኾነ ሰብ ከምድልዮት ይገብረሎ እንተን ቃሉ ግን ተፋቆሩ ይዲል ኸዝቃሉ ክልተሰብ ተተፋቂሮም ፍቅሪ እንየዩ ከምቱ ግዙፍ እንሕዞ እንጭብጦ ከም ዝደለናዮ እንገብሮ ዘለና ተተፋቂርና ፍቅሪ እንዮ እንሕዞ ግን ይኾነ ተተሳኒና ስኒት እንዮ ዝተሓዝውን ይኾነ መንፈስ እዩ ተዘይተሃዋዊክና ሰላም እንዮ ያው እግዚአብሔር ዝብሙሉ ትረቂቕ ነገራት አኮ በከመ ይሁ ዓለም ዝእህወኩም አነ ዝህወኩም ከምቱ ዓለም ዝህዎ ይኾነይ ዓለም ዝህብ ትዝተሓዝ ጭበጥ እንዮ ካብ ሰብ ናግደፈ ንሰብ ተወዳኢ ጠፋኢ እዩ ዙይ እግዚአብሔር ዝህበና ግን ብዋዛ ፈዛዛ አይኖርአዮ ህይወት ኣብ ኢድ እግዚአብሔር እዩ እንዮ ጥዕና ኣብ ኢድ እግዚአብሔር እዩ እንዮ ሰላሙ ሓድነቱ ብሙሉ ኣብ ኢድ እግዚአብሔር እዩ እንዮ ተዘይተሃዋዊክና ኸዚ ሰላም እንዮ ሰላም ነብር ተዘይተሃዋዊክናስ ሰላም እንዮ ግን እንሕዞ እንጭብጦስ ይኾነ ሰላም ባዕሉ እግዚአብሔር እዩ ተዘይተሃዋዊክና ግን ያው ዘይምትህዋክ ስራሕ እዩ ብፁዓን ገባርያነ ሰላም ገበርቲ ሰላም ብፁዓን እዮም ስሞም ምንቱ ውሉደ እግዚአብሔር ይሰመዩ ድግምኒ ሰላም ዝገልጾ ዘሎ ሰብ እዩ ተዘይተሃዋዊኩ ተተዋይሱ ውን ክንባስ የተፈቀደ ነይሩ ተተዋይሱ ውን እዩ እግዚአብሔር ራህሪሁ መድኃኒቱ ገሊጽልና እዩ ተዓረቁ ከዛ ዋና አምላክ ሰብ ዝኾነ ንሰብ ዘረድኦ ንዝተባዓሰ ዘተዓረቆ ንዝተጻልአ ዘፋቁሮ ንዝተጻበአ ዘሳንዮ ሰብ ኾነ ስለዚ ንከፋቅር ንከሳኒ ንከተዓርቅ ሰብ ኾነ ኢየሱስ ክርስቶስ ከዚ ተዋይሱ ዝነበረ ተተዓሪቁስ ከምዘይ ተባእሰ ይኾን ተጻሊኡ ዝነበረ ተተፋቂሩስ ከምዘይ ተጻልአ ተጻዊኡ ዝነበረ ተተሳንዩ ከምዘይ ተጻበአ በዲሉ ዝነበረ በደሉ ገጉኡ ተኣሚኑ ከምዘይ በደለ ከምዘይ ተጋገየ ነስሓ ዝበሃል እንዮ ጣዓሳ ጠቃሚ እዩ ዝምረጽ ብእውነት ዘይምበኣስ ዘይምጽላእ ዘይምጽባእ ዘይምእባስ ዘይምግጋይ ትዝበለጸ እዙይ ዋ ሰብ ኮይኑ ዘይእብስ ዕንጨይቲ ኮይኑ ዘይጠሽ የለይ ከም ዝተባሃለ ኩሉ ድማ ብእውነት ትዋና ንምንታይ ኣበስኻ ንምንታይ ተጋገኻ ተይኾነስ በዲለ ተጋግየ ብል ዳግመ ይተኣብስ ሓበሳ ገጋ ኣቋርጽ ደው ብሎ ጠጠው ብሎ ብእውነት ኸዚ ከምዚ ተገይሩ ኣቢሱ ዝነበረስ ከምዘይ ኣበሰ ተጋግዩ ዝነበረ ከምዘይ ተጋገየ ኣጥፊኡ ዝነበረ ከምዘይ የጥፈአ ዝገብር ዙ ብእውነት እዙይ ኢየሱስ ክርስቶስ መጽኡ ዝገለጸልና ዘብርህልና ብርሃን ልባል ብዙ ምስጢር እዙ እዩ ብዙ ቁም ነገር እዙ እዩ ኣምላክ ሰብ ተይኾነ ዓለም ብዙሕ ጸገም ነይሩ እዩ ብዙሕ ሽግር ነይሩ እዩ ኣምላክ ሰብ ብልኾነ ግን እውነት እግዚአብሔር ካብ ሰብ ካብ እግዚአብሔር ተራሒቁ ነይሩ ተፈላለዩ ነይሩ ቃል እግዚአብሔር በመጥሓሱ በመፍራሱ ጸብእ ነይሩ እዩ ጽልእ ነይሩ እዩ ባእስ ነይሩ እዩ እዚ ሓዲጉ ግን ንኣና ንከፋቅር ንኣና ንከሳኒ ንኣና ንከተዓርቅ ኣምላክ ሰብ ኾነ ብርሃን
ገወሮ دقيم سيطان زبهال صلئ بعلو سيطانيو بفقر خمز دمسس تصبئي سيطانيو بسنيت خمز دمسس باس بعلو سيطانيو بعركي يزد دمسس بر أكوي بأكوي أيتأفئي كوي بأكوي أيتأفئي ما تقرأ من قردو زي كاوزو العلخص ماتيوس معراف حموشته كما جمرياس كما كرشا نملكتو نرد أيام زن سدستو قالات وانجيل أو اللوا يتام هواك بكنتو سب نسب بكنتو كباساچو يولي حدا يترعي بسيته بزموت حدا حنتي بحدا نبعلخا فقديو نما تخمر أيجن سواء يكون سويتو نوعلو لهالو نماتو بزموت نكري يترعي بسيته بزموت خلقيتي يتدار بسيتك زين ولا بزموت يجيم ساي سويتي كي تمرعو حدا نيرم يوم منو خلته نيرم يوم قلت مرعو جن حدا خوينام يوم حدا خوينخا خلته يخوني زيك زهر زقور أيو يتدار بسيتك زين ولا بزموت خالي ناتمهارخا ناتمخاخرخا ناتراداداخا زتأفئ زدمسس أيو بنت زموت زبال جن خبير زبال أيو بنت حدا حنتي بحدا بنا علخا زي فقود قبو أيو كوزي وسعي نا علخا نهلوه نما تخمر أيجن أي خون سلال خونه يتدهار بسيتك زين ولا بزموت سلسته يتمهالو جمورا سبب محلات حلا زوعل زلو زمحلو زلو أكوي مقوار أكوي لا جبر ينبر أكوي مقوار أكوي تزي جبر محلات حلال بهال أيد اللي سناي تعنتو زول هو أكوي زي تلخا محلي يلا ما محلي يلا محلال بهال محلات حلال بهال أي مسي أو عمسي شفتي توعي الخايو نايو يناي خاي يو حلا زمس زلنبر بدن بتنايخا ناي مبال زي نايخا دمو يناي مبال منم حاد قال تشدان سؤال حاد قال يزي لذي تمهالو جمورا حمشاي يتتقاومو ولا أكوي بأكوي سيت أفئي بأكوي تمسطلو بسنا يزدمسس يجيم أكوي سؤالو بدمورو إنا أكوي ولا نمبر فت أكوي زرزرو مودعتا يولي يجيم بأكوي تمسطلو بسنا خاتشن فنبر تناديدو تمسطلو زحل تزيل خا تناديد خا تصنحي خايو بقى مزو حوي انديد خاص الغنى عنجي تقصقصخا يكصاصل هموزو تفطر اوزنا نغور لنا مصلاون خوينو بصلت مصتلس بفقري يشنف بصبت مصتلس بسنيت يشنف بوكت مصتلس بسلام يشنف انبر تناديدو مصيص خالت نادت تلخا بحماق مصتلو بحماق تصنحي خايو يكصاصل كله نسيطان يخون لا يتقاوموا ولا أكوي بأكوي حمشايو مجرشا أفكروا صلايتكم زيفت زول خو ماتيوس معراف حموشته كم حدا جميرنا بدنبي اسكا مجرشا تتملكتنا يوم بدنبي خلتا منفس خمزلو يقلصلنا منفس እግዚአብሔር حدا جباري منفس سيطان له فلالاي بمنفس እግዚአብሔር ሙቸታ خمز مص بمنفس سيطان دما صقم خمز مص ብዙይ ቃሉ እውነት ተነገርና ዘሎ ንክነ አምኖ ንክነ ገውሮ እምበር ተዘይ አሚን ኻዮ ተዘይ ገር ኻዮ እግዚአብሔር አዋኻን ከሐድር አይካሊ ወይን ወቃሉ ዝንገር ንክነ ቅበሎ ኣብ ልብና ንከሐድር ንሕና ወናው አው ቃሉ ንክንነብር አው ቃሉ ይን የብሙሉ ጥበብ አው ቃሉ ታሊና ቃል ሰይጣን ከመጽእ ክልዩ ከምዝ መጽ ይምለስ ስለዚህ ና እግዚአብሔር መንፈስ ተፋቀሩ ተሳናዩ ከመጽእ ተሎ እሺ ና ሰይጣን መንፈስ መጽእ ለይስሉ በተዋሱ ተጻሉ ሰውስም ተፈላለዩ ዝል መንፈስ ከመጽእ ተሎ እምቢ መጽሐፍ ቅዱስ ከም ይዝብል ኮይኑ እግዚአብሔር እሺ ወልዎ
نغانين انبولو انبو تزيلنا يوغن زنب مباليا سلطان نمبر يشيلنا تتقبلنا يو دحر بحسا تقبل خايو بنغير يغوري قديت ابو علو ايو زوزحو زراوحو زسفحو زين فلات بزين فلات زي تفلتنا من خمسة خور من خمسة العول زي تزي فلتنا دما سب ونت نزو يستفتر زين كفل تغيرو استفتر نتو استفتر له حديقو زي تفتر له زغبر تخوينو خمزة زحسر يحسر يخوينو زي تنا سيطان عمي زوارديو برسا سان ذكور ووتو ግን ያይመረ ታልዩ በአይምሮ የተፈጠረ ሰብ በአይምሮ ክነብር እዩ ተዓዚዝና ያው በአይምሮ እንበር ብድንቁርናስ የተፈጠርናይ ከዚ ነገራት መጽተለው ንመርምሮም ናውቀት ድዩ ናድንቁርና ድዩ እዚ መርምርኻ እዩ قول يصبق تخوينو كنقبلو يغبا حما تخوينو ግን እንብ ክንብሎ ይግባ باكال زلالم لا تبعسنا لا تصالعنا نبر نيرنا يسوع كريستوس مسيغن يتصلاچ ياهو الله صلا غورو تاكال سيت سبسيت حدا يباهيريو صبوق بصبوق يلتفتر صبوق يدلي يو نهر صبوق زدل خوينوس صبوق يغفى برحما زدل نغرس يلي حما يلو حما زغبر يلي إلو صبوق يو حما زغبر ግን حما ግብረ ሰይጣን ስለዝኾነ መርምር صبوق ይዘጸብቕ እምበር حما ከጸብቕ ይኽእል እዚ ፍላይ ቡነት ግዜና ተተፋቂርና ተተሳኒና ንሓደ ክንኾን ንኽእል ደንቢ ንጸላእ ሰይጣን ክነሸንፎ ንኽእል እምበር ና ሰይጣን ግብር ላገበርካ ሰይጣን ካባና ክዳሃልዩ ካድምዩ ንሰይጣን ክነሸንፎይና ዘይካል በምንም ተአምር ኢየሱስ ክርስቶስ ሎ ደንቢ እኩይ በሙሉ በሁሉ ተፈቲኑ ተሞክሩ እዩ በሁሉ ሸኒፉ ያጊመ ሸኒፈየ አሸንፉ ግን በብዙ ዓለም ዚ ክልቲ ዝሓዘ ዓለም ዚ ሰናይ ወነው ዝኢንዮ እኩይ ወነው ዝኢንዮ ፍለ ሰናይ ካብ እኩይ ካብ ሰናይ ፍለሰብ بايمور إخا تفتيرها بايمورها مرمر رأيو تمرمر خايو تريخايو منهم حو نجر يلي سور نجر يلي تجبر زولا زلهم لو دقيم مبو علم منفس قدوس حو يو نحنا كنر يعين خلي تغيرنا يقين يقلص دلي منفس ركوس منفس للغنا حو يبو علو تغيرو جن كلتي بسبب يقلص دلو همزي سلازخنا كما جمهوري جنسب لباوي نباوي هياو ايمار سلازخنا سب زناغورو زغورو فلطلو وصيتو يلو اني حنا نحسب اسفحنا نرأيو ونسب فليز لفطوريو بزهان فطران يوم كبزهان فطران زين كفلطو تغيرو تفطر يهون للقالو نسب يذهبه اصوات يلي تفسبنيو ابن انسسات يلي ابصحاي ورحي خواختنيو ياتم بتفطروم يورهلنا اللومبر خمسه كونه يخلي سبغن እግዚአብሔር ለባዊ ነባዊ ህያው ዘልዓለማዊ ደም በፈሊጡን ሰናይ ግወሩ ንእኩይ ግወሩ ከምዘበለና ሰውን እዚ ይፈልጥዩ ፈሊጡ ጽቡቅ ገይሩ ጽቡቅ ግበር ክብል ኣሎ نتحمق دمو حديقو حدقو حماق نقدف حمق ايو كنبيل وزي كنخيل علنا كنخيل يقبقنا زي تفلتنا او زيون بنز مدرزي مدر ايو بزو قالو زي جنت يخوين ناي زيار قال حديقنا نا سيطان قال نقلص انت خوينا مدر ايو يو سيئول يخوين جهنم يخوين تجيم جنة سماي مدري بوتا يونيو نا سماي نا مدر زبال مچتاي صقمي يلي بغبر زمص مچتانيو بغبر زمص صقمنيو كاو هداري مهيدري اي فلالي سر تصبيقو زعالم زيون يصبق سروح تصبيقو
يصبغ سروح تحاميقو زعالم زيون يحمق هذا بسنكنا مخانو نفلت نردع زي فليتنا نوعلنا طرح نوعلنا ينقون نخالي اون هطارسي زيابير مفكر يسب نوعلو يلي يخوني يسب زخونه نسب كفاقر نسب كساني نسب كتعرق سون لوعلو طرح تيخونس لوعلو صبوق خينو نكصبق بت يسوع ክርስቶስ ገወሮ በሙሉ ማን ክንገውሮ ወይለ ጀነት ጻል ኮይናሲ ክነፋቅር ለይካልዩ ንርነት ጻል ኮይና ክነሳነ ሰምሰብ ዝቀለለ እዩ ንሕር ሰብ ንሰብ ዘባእስ ኮይኑ ሰብ ንሰብ ከተዓርቆለ እዚ ይካል መርመሮስ ማርኡት የኒ ሰናይ ወጾር የኒ ቀሊል ውእቱ ትባዕልና ንገውሮ ዘለና ና ሰይጣን ከቢድ እዩ ከቢድ እዩ ተት እግዚአብሔር አዚዝና ንየግን ንስጋይ ንነፍሲ ዝጠቅም ዘጸብቅ ብሙሉ ትባዕልና ከፍቱ ንእግዚአብሔር ወፂና ትናዕልና ንገውሮ ዘለና ግን hamna ሰይጣን ላኾነ ንሕምቅ ጣሚ መድከይ ኢሉ ምሕጠይ ምሕሰሪ መዋረዲ ትና ሰይጣን ግብሪ እግዚአብሔር ዝዓዘዞ በሙሉ ግን تزعزز إنا قالوا إنه ولا زلنا تزعزز تفصم تلخا نصبق السيو نصدق السيو منقست سماي منقست እግዚአብሔር ነው ለዘውርስ ሱ ይሞ ደንብት እግዚአብሔር ዝፎቶ እንክንፈቱ እግዚአብሔር ዝጸሎ እንክንጸል ይግበአና እዩ ንፎት ንሪኦ ለና አይና እግዚአብሔር ዝፎቶ ፎተለና አይና እግዚአብሔር ዝጸሎ ለንጸሎ ለና አይና ሰብ ዘለ ንጽል ይኾነ ዝጻላ ዘሎ حدا ነገር ጥቅማጥቅም ንምርካብ እዩ ብምፍቃር ብምስና ይዝርከብ እንበር ብምጽላ ብምጽባ ብምባስ ይኾነይ ግን همዞ ተጻሊኡ ተጻዊኡ ተዋይሱ ጽቡቅ ዘምጽ ይመስልና همና ባዕልና ገርና ላራናዮ ባዕልና ጽቡቃት ተፈጥረና ጽቡቅ ስለለኾነ هم ገርና ላራና የትና ሰይጣን ጽሉ ጽቡቅ መሲል ተሪእካ ተለስ همና ባዕልና ላራና እንበር ጽቡቅ ንእግዚአብሔር እዩ እግዚአብሔር ካብ ሰብ ይፍለይ እና ኢና ንፍለና ለና እንበይ ስለዚህ እዚ ንክንፈልጥ ንክነፍልጥ እዚ ንክንርዳዕ ንክነረድእ ስራሕና እዩ همون ክንገብር ቅዱስ ፍቃዱ ይኹነልና ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር